གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡང་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ད་མགོ་མ་ན་གཙོ་བོ་ང་དང་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ན། ད་ང་དང་དག་ས་གདམས་ངག་བཞི་པ། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་ཏེ། དེའི་གདམས་ངག་ནང་ན་དོན་ཚན་12ཡོད་དེ་ནོག། དེ་12པའི་ནང་ནས་མཇུག་ཙག་པོ་ཁ་ནས་འཕྲོས་ཏེ་ཡོངས་ཏེ་ནོག། ད་དེ་བོ་ལ་ང་དང་བསླབ་བྱ་བཤད་ད་ན་མཉམ་པོ་བསླབ་བྱ་བོ་ལ་སྨོན་པ་སེམས་བསྐྱེད་དེ་བསླབ་བྱ་དང་འཇུག་པ་སེམས་བསྐྱེད་དེ་བསླབ་བྱ་གསུངས་ཏེ་ན་གཉིས། འོ་ད་དེ་ནང་ནས་སྨོན་པ་སེམས་བསྐྱེད་དེ་བསླབ་བྱ་ལ་སྣ་ཁ་ལྔ། ད་དེ་ནང་ད་ང་དང་སེམས་ཅན་བསླུ་མེད་བཏང་བ་དང་སེམས་དེ་ཕན་ཡོན་དྲན་བྱ་དང་། ཚོགས་གཉིས་བསགས་པར་བྱ་བ་དང་ཡང་ཡང་བྱང་སེམས་སྦྱང་བ་དང་དཀར་ནག་ཆོས་བརྒྱད་བླང་དོར་ཏེ་ལྔ་པོ་སྨོན་པའི་བསླབ་བྱར་འདུས་གསུངས་པ་ཟེར་ཏེ། ད་སྨོན་པ་སེམས་བསྐྱེད་དེ་བསླབ་བྱ་གསུམ་མི་ནང་ནས་ད་ང་དང་སེམས་ཅན་བསླུ་མེད་བཏང་བ་ཞུ་མཁན་པོ་མང་ཉུང་ཅིག་ཞུས་ཏེ་ནོག། གསུངས་པ་ས་ནས་ག་ཟུག་ང་དང་ཡིན། སེམས་ཅན་བསླུ་མི་བཏང་བ་གསུང་བ་མཛད་ད་ན་མཉམ་པོ། ད་ང་དང་བྱང་ཆུབ་སེམས་དཔའ་བོ་ནི་དེ་ནས་དེ་ཟུག་ཉམས་ལེན་ཅིག་མཛད་ད་ནོག། ཀའོ། ཕན་བཏགས་ལན་དུ་གནོད་བྱས་ན། ཡང་ལན་སྙིང་རྗེ་ཆེན་པོས་ལན། འཛམ་བུ་གླིང་གི་སྐྱེས་མཆོག་ནི། ཉེས་པའི་ལན་ཡང་ལེགས་པས་འདོན། གསུངས་སུ་མཛད་དེ་ཧ་ལ་ལེ། དོན་དག་པོ་ཁྱེད་ལྟ་ན་ང་དང་ཡིན། ང་དང་ཡིན་སུ་ཞིག་ག་ཕན་ཐོགས་སུ་ཡོད་ན། དེ་བས་ཕན་ཐོགས་མཁན་ནི་ཁ་སྣོན་མ་ཨི་བ་ང་དང་ཕན་ཐོགས་མ་ནས་མ་བཏང་བ། ང་དང་ལན་པོ་ལ་གནོད་པ་ཅོ་ཅེས་ཅན་ཅིག་འགྱུར་ར་ན་ཞུ་ནོག་ད། ཡང་མེད་ན་ང་དང་བྱང་ཆུབ་སེམས་དཔའ་མ་ཡིན་མཁན་ཅིག་གི་ཐོག་ག་བསམ་བློ་བཏང་ན། ག་ཟུག་ང་དང་ཨི་བ་རང་ཕན་ཐོགས་ས་ན་མཉམ་པོ། ཨ་བ་གནོད་པ་ཅོ་ཅེས་ཅན་ཅིག་ཡིན་ན། ད་དེ་བོ་གའོ་གཉིས་ཀ་སྦྱར་ན་འགྲིག་ཅེས་སོགས་ཤིན་ཅི་འདུག་བ་ལེ། ད་ང་དང་རང་ཀའོ་ཁྱེད་ལྟ་ན་བྱང་ཆུབ་སེམས་དཔའ་མ་ཡིན་མཁན་ཅིག་ག་ང་དང་རང་ཡིན་ཕན་ཐོགས་ཅེས་ཅན་ནི་དེ་ནས་ཨི་བ་ལན་གནང་བ་བཏང་ཟེར་ན་ང་དེ་གནོད་པ་ཅོ་ཅེས་ཅན་ནི་ལན་ཅིག་ཅོ་ནོག་པ། འོ་ད་བྱང་ཆུབ་སེམས་དཔའ་བོ་ནི་དེ་ནས་དེ་ཙོགས་པའི་ལན་པོ་མ་ནས་མེད་པ་ལ། དེ་བའི་ལན་པོ་ལ་ཙམ་ཞིག་ང་དང་ཨ་བ་གནོད་པར་ཅོ་ན་ཨི་བ་སྙིང་རྗེ་ཆེན་པོ་མ་ནས་ཡང་བསྐྱར་ཤུགས་ཆེན་པོ་སྐྱེ་མཛད་དེ། དེ་བའི་ང་དང་སྙིང་རྗེ་ཆེན་པོ་ནང་འབྲེལ་ཡོད་མཁན་ནི་ཕན་ཐོགས་ཤིག་བཏང་ནོག་གསུངས་ཀྱང་། གསུངས་པ་ས་ནི་ད་འཛམ་བུ་གླིང་གི་ནང་དེ་ན་ཕེབས་ཏེ་ཡོད་མཁན་ནི་རྒྱལ་སྲས་བྱང་ཆུབ་སེམས་དཔའི་སྐྱེས་མཆོག་ཙམ་ཞིག་ཡོད་ནང་དེ་ཚང་མ་ཚང་མས་ཚང་མ་འཇིགས་པོ་ནང་ང་ཅན་རྒྱག། ཁོང་ངོ་ནས་ཁྱེད་ལྟ་ན་ཨ་བ་ཙམ་ཞིག་ང་དང་གནོད་པ་ཅོ་ནང་ཨི་བ་ཕན་ཐོགས་ལྟ་ན་ང་དང་ཨ་བ་གནོད་པ་ཅོ་ནང་དེ་བོ་ལ་ད་རུང་སྣོན་མ་ཨི་བ་ཕན་ཐོགས་ཤེས་ཅན་ནི་དེ་ཟུག་མ་ནས་ད་བྱང་ཆུབ་སེམས་དཔའི་ཉམས་ལེན་དེ་ཟུག་ཆགས་ལ་མ་ཆོས་ཆོག་ག་རེ་ཧ་ལ་ཤེས་དེ་ཟུག་ཉམས་ལེན་མཛད་ད་ནོག་ཞུ་ཡོད་ཀྱང་། གསུངས་པ་ས་ནས་ད་ཉེས་པའི་ལན་ཡང་ལེགས་པས་འདོན་གསུངས་ན་མཉམ་པོ། བདེན་པའི་ཅོ་ན་ང་དང་ཨི་བ་གནོད་ཅིག་བཏང་སྟེ་ཡོད་ན་གནོད་སྐྱལ་མཁན་པོ་ལ་ང་དང་གནོད་ལ་གནོད་ལན་བཏང་ནོག་ཨ་བ་འཁོན་ལན། ཁོང་ལ་དེ་ནས་དེ་ཙོགས་འཁོན་ལན་མ་ནས་མེད་པ་ལ། ང་དང་ཨི་བ་ཅི་ཆོག་ག་རེ་ཨ་བ་གནོད་ཅིག་སྐྱལ་ལེ་ན་དེ་བའི་ཁ་སྣོན་མ་ང་དང་ མགོ་ལོག་ནས་ཀ་བོ་ཁོ་ནི་ཕན་ཐོགས་ཤུགས་ཆེན་མོ་ཞིག་བཏང་ཀྱག་གསུངས་ནོག། ལེགས་པའི་དོན་གསུངས་ཟེར་ཏེ་དེ་བོ་ལ་གསུངས་པ་ས་ནི་འོ་དེ་ཙོགས་པའི་ད་བྱང་ཆུབ་སེམས་དཔའ་བོ་ནི་ཉམས་ལེན་ཧ་ལས་ཤེས་མཛད་མཁན་བོ་ཀ་བོ་ང་དང་ད་སེམས་ཅན་ནི་བློ་མ་སྤང་མཁན་ནི་སེམས་ཅན་ནི་དོན་རྒྱ་ཆེན་མོ་གོ་མ་མཛད་ཅེས་སི་ཕི་ཡ་ཁས་ལེན་དམ་བཅའ་ཡོད་མཁན་ནང་བཞིན་ནི་མཛད་མཁན་ནི་ཉམས་ལེན་པོ་དེ་ཟུག་ཚུལ་ཞིག་ནས་ཉམས་ལེན་མཛད་ཅེས་ཡོད་དེ་ནོག་གསུངས་མཛད་མཁན་ཀྱག། ད་སེམས་ཅན་བློས་མི་སྤང་བ་ཞུ་མཁན་པོ་དེའོ། ད་དེ་རིང་ང་དང་གཉིས་པ་བོ་ཡིན་ནོག། ད་ང་དང་སྡོམ་ཟེར་ན་སེམས་དེའི་ཕན་ཡོན་དྲན་བྱེད་དང་གསུངས་མཛད་མཁན་པོ་ཡིན་ནོག། བྱང་ཆུབ་སེམས་དཔའི་ཕན་ཡོན་ཡང་ནས་ཡང་དུ་ང་དང་ཡིད་དུ་ཅོ་ཅེས་པོ་ཀ་བོ་ཁྱེར་ཏེ་ན་དེ་བོ་བྱང་ཆུབ་པའི་སེམས་མི་ཉམས་ཅེས་སི་ཐབས་སུ་འགྱུར་རེ་ཟེར་ཏེ་གསུངས་སོང་། ད་སེམས་བསྐྱེད་པའི་ཕན་ཡོན་དྲན་པར་བྱེད་པ་ལ་ཡང་བསླབ་པ་ཞེས་བྱ་བ། བྱང་ཆུབ་ཀྱི་སེམས་མི་ཉམས་པའི་ཐབས་དེ་བཤད་ན། ད་བྱང་ཆུབ་སེམས་མི་ཉམས་ཅེས་སི་ཐབས་ཀ་བོ་བྱང་ཆུབ་སེམས་ཀྱི་ཕན་ཡོན་ཡང་ནས་ཡང་དུ་ཡིད་དུ་ཅོ་ཅེས་པོ་ཞུས་ན་ཞུ་ནོག། དེ་བོའང་བྱང་ཆུབ་ལམ་སྒྲོན་ནས་ཆགས་པའི་ནང་བྱང་ཆུབ་ལམ་སྒྲོན་ལས་ཀྱང་། དེ་ལྟར་སྨོན་པའི་སེམས་དག་ནི། བསྐྱེད་པའི་ཡོན་ཏན་གང་ཡིན་པ། དེ་ནི་སྡོང་པོ་བཀོད་པ་ཡི། མདོ་ལས་བྱམས་པས་རབ་ཏུ་བཤད། ད་དེ་ཨིན་མཁན་པོའང་ཞུ་ནོག། ཀ་བོ་ང་དང་གོ་མ་བཤད་དེ་ཡོད་མཁན་ནི་སྨོན་པ་བྱང་ཆུབ་པའི་སེམས་བསྐྱེད་མཁན་ནི་སྐོར་བོ་ང་དང་མ་མང་པོ་ཞིག་ཡོད་ད། འོ་དེ་ཆོ་གའི་ནང་ཡོད་མཁན་ནང་བཞིན་དེ་ཚང་མ་ཤོད་ཀྱག་ཐག་ནི། བསྐྱེད་པའི་ཡོན་ཏན་གང་ཡིན་པ་ཞུ་ན་མཉམ་པོ་ཀ་བོའི་ཁ་ནས་ང་དང་ལེན་ན་ཀྱག་ཞུ་ན་ལེན་ཅེས་པོ་ཆོ་ག་ལ་བརྟེན་ཏེ་ལེན་ན་ནོག་པ། སྨོན་པ་སེམས་བསྐྱེད་དེ་ཆོ་ག་ལ་དེ་ནི་ང་དང་ད་མདང་གོ་མ་ཞུ་མཁན་ནང་བཞིན་ནི་ཆོ་ག་སྨོན་འཇུག་གཉིས་ཀ་མཉམ་པོ་ནས་ཞུ་ཅེས་ཤིག་ནང་སོ་སོ་ནས་ཆོ་ག་ཞུ་ཅེས་ལ་ཐབས་མང་པོ་སྣ་ཚོགས་མང་པོ་ཡོད་དོ་ནོག་པ། འོ་དེ་ཚོ་ག་ཟུག་ཞིག་ནང་དེ་བོ་ལ་བརྟེན་ཏེ་ཞུ་མཁན་ནི་ད་ང་དང་གང་ཡིན་པ་ཞུ་ན་མཉམ་པོ་ད་སྨོན་པ་སེམས་བསྐྱེད་རྒྱ་ཆེན་མོའི་ད་ནས་ཀ་སེམས་ཅན་ཐམས་ཅད་ལ་དམིགས་ཏེ་དེ་ནས་ཉམས་ལེན་ཅོ་ཅེས་ཅན་ག་ཟུག་ཞིག་ཡིན་ན་ཡང་དེ་བོ་ཁྱེར་ཏེ་ན་དེ་བོའི་སྐོར་བོ་དེ་ནས་སངས་རྒྱས་བཅོམ་ལྡན་འདས་ཀྱིས་ཀ་བོ་སྡོང་པོ་བཀོད་པའི་མདོ་ཡི་ནང་ང་དེ་ནས་བྱམས་པ་རྒྱལ་སྲས་ནོར་བཟང་ལ་འོ་ད་དེ་ནས་ང་དང་མ་རྒྱས་པ་ཅོས་ཏེ་དེ་ནས་བཤད་ད་མཛད་དེ་ཡོད་དེ་ནོག་ཞུ་ཀྱག། ཅེས་པ་ལ་སོགས་པ་གསུངས་ཏེ་ད་དེ་ཙོགས་སེ་ང་དང་མ་ད་སང་ང་དང་རྒྱལ་སྲས་ནོར་བཟང་ལ་གསུང་བ་མཛད་མཁན་གོ་དེ་ནི་མ་མང་པོ་ཞིག་ཡོད་མཁན་ག། དེ་ཡང་མདོ་དེ་ལས་ད་དག་ས་ང་དང་དེ་ན་མདོ་བོའི་ཅི་དོ་ལས་ཀ་བོ་སྡོང་པོ་བཀོད་པའི་མདོའི་ནང་མདོ་དེ་ལས་སེམས་བསྐྱེད་པའི་ཕན་ཡོན་དཔེ་230་ཙམ་གྱི་སྒོ་ནས་གསུངས་པ་ལ། ད་སེམས་བསྐྱེད་པའི་ཕན་ཡོན་དཔེ་དེ་ནི་ང་དང་230་ཙམ་ཞིག་གི་ཐོག་ནས་གསུང་བ་མཛད་དེ་ཡོད་དེ་ནོག། ད་དེའི་ནང་ནས་དེ་དག་ཐམས་ཅད་ཕན་ཡོན་གྱི་སྒོ་ཆེན་པོ་བཞིར་འདུས་པ་ཡིན་གསུངས། ད་དེ་ན་ན་ཕན་ཡོན་ནི་ནང་དེ་ནས་སྒོ་བཞིའི་ནང་སྒོ་བསྡུ་བ་ནོག་ཟེར་ཏེ་གསུང་བ་མཛད་དེ་ནོག། གའོ། ད་དེ་ན་ནི་དང་པོ་དེ་ཡང་རིགས་ཀྱི་བུ། བྱང་ཆུབ་ཀྱི་སེམས་ནི་སངས་རྒྱས་ཀྱི་ཆོས་ཐམས་ཅད་ཀྱི་ས་བོན་ལྟ་བུའོ། ད་ཅི་གཅིག་པུ་དེ་བོ་ཡིན་ཀྱག་ཁ་ལ་ལས། གའོ་ཁྱེད་དང་བྱང་ཆུབ་པའི་སེམས་ཟེར་མཁན་པོ་ཁྱེད་དང་ན་སངས་རྒྱས་སི་ཆོས་ཐམས་ཅད་འབྱུང་བྱེད་ཅན་ནི་ས་བོན་རྫོགས་པར་འགྱུར་ཏེ་ཡོད་དེ་ནོག། གའོ་བྱང་ཆུབ་པའི་སེམས་ཙམ་ཞིག་ང་དང་ཉམས་ལེན་རྒྱལ་ལ་བཅོས་ན་དེ་བའི་འབྲས་བུ་དེ་ནི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་ཐོབ་ཐུབ་པ་ནོག་ཞུ་ནོག། ད་ས་བོན་རྫོགས་པོ་ཁོ་གའོ་བྱང་ཆུབ་པའི་སེམས་ལ་བརྟེན་ཏེ་དེ་ནི་ང་དང་ཡིན་ད་ང་དང་ཡིན་སེམས་ཅན་ནི་གཞན་དོན་གྱི་བཅོ་ཚར་ན་དེ་ནང་ནས་ཡོང་བ་ནོག། གོ་མ་གཞན་དོན་བཅོ་ཅེས་སི་རྩ་བ་རྫོགས་པོའང་བྱང་ཆུབ་པའི་སེམས་དེ་བོ་རྨང་གཞི་གྱུར་ཏེ་དེ་བོ་བསྐྱེད་པའི་སྟེང་ནས་ཡོང་བ་ནོག། དངོས་གཞིའི་བྱང་ཆུབ་སེམས་དཔའི་ཉམས་ལེན་བཅོ་བའི་གནས་སྐབས་ནང་དེ་བོ་ནོག་ལ། མཐར་ང་དང་སངས་རྒྱས་སི་གནས་སྐབས་ཙོགས་ཤིག་ཡིན་ན་ཡང་སེམས་ཅན་ནི་དེ་ནི་ཁ་ཟུག་ང་དང་འགྲོ་དོན་དུ་ད་བྱང་ཆུབ་པའི་སེམས་རིན་པོ་ཆེ་དེ་བའི་ཤུགས་ལ་བརྟེན་ཏེ་དེ་ནི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པ་ཀྱང་མ་ཚད་པས་ད་སངས་རྒྱས་ཚར་བའི་སྟེང་ནས་ཡང་གཞན་དོན་ནི་རྒྱ་ཆེན་པོ་བསམ་པ་སེམས་བསྐྱེད་བྱང་ཆུབ་པའི་སེམས་རིན་པོ་ཆེ་དེ་ནང་འབྲེལ་ཏེ་དེ་ནི་ང་དང་གཞན་དོན་འཕྲིན་ལས་པའང་དེ་བའི་ཁ་ནས་ཡོང་ཀྱག། གསུངས་པ་སང་སངས་རྒྱས་ཚང་མས་དེ་ནི་ང་དང་ས་བོན་རྫོགས་པར་འགྱུར་ཏེ་དེ་ནོག། དབུལ་བ་ཐམས་ཅད་སེལ་བར་བྱེད་པའི་རྣམ་ཐོས་ཀྱི་བུ་ལྟ་བུའོ། ད་རྣམ་ཐོས་སྲས་ཀྱི་བུ་ཟེར་མཁན་པོ་དེ་ན་ང་དང་ཡིན་ད་ནོར་རི་བདག་པོ་འགྱུར་ཡོད་པ་སང་དབུལ་བ་ཙམ་ཞིག་ཡོད་ན་དེ་ཚང་མ་མེད་མཁན་བཅོ་ཡོད་ཀྱག། གའོ་ང་དང་དབུལ་པོའི་རིགས་ཚང་མ་མེད་མཁན་བཅོ་ཐུབ་པ་ནོག། འོ་དེ་ཙོགས་པོ་བྱང་ཆུབ་ཀྱི་སེམས་རིན་པོ་ཆེ་བོ་འགྱུར་ཏེ་ཡོད་དེ་ནོག་གསུངས་ཀྱག། ཞེས་པ་ལ་སོགས་པ་ནི་རང་དོན་འབྱུང་བའི་ཕན་ཡོན་གསུངས་ས་ད་སྒོ་ཅིག་གཅིག་པོ་དེ་བོ་འགྱུར་ཏེ་ཡོད་དེ་ནོག། ད་དེ་ནང་དེ་ཙོགས་སུ་མ་དཔེ་མང་པོ་བསྟན་ཏེ་གསུང་བ་མཛད་དེ་ཡོད་ཀྱག། དོན་དག་པོ་ཁྱེད་དེ་ན། རང་དོན་འབྱུང་བའི་ཕན་ཡོན་ཞུ་མཁན་ནི་སྒོ་གཅིག་སྐྱོད་དེ། དེ་ན་འགྲོ་བ་ཐམས་ཅད་ཡོངས་སུ་སྐྱོབ་པས་ན་གནས་ལྟ་བུ་གཅིག། ད་ ད་ང་དང་འགྲོ་བ་སེམས་ཅན་ཙམ་ཞིག་ཡོད་ན་དེ་ཚང་མ་བྱང་ཆུབ་པའི་སེམས་རིན་པོ་ཆེ་རང་རྒྱུད་ལ་སྒོམ་མ་མཛད་དེ་དེ་བའི་ཁ་ནས་དེ་ནས་ང་དང་ད་སྐྱོབ་པ་མཛད་ཅེས་སུ་ཡོད་དེ་ནོག་ཞུ་ནོག། ད་ཅིའི་སྐྱོབ་པ་མཛད་ཅེས་ནོག་ཞུ་ན་བྱང་ཆུབ་པའི་སེམས་རིན་པོ་ཆེ་རང་སྒོམ་ཐུབ་པས་ན་དེ་བའི་རྗེས་སུ་འཁོར་བ་ལ་སྐྱེ་ཐུབ་པ་མ་ནོག། དེ་བའི་རྗེས་སུ་ངན་སོང་ལ་སྐྱེ་ཐུབ་པ་མ་ནོག། འོ་དེ་ཚོ་འཁོར་བ་དང་ངན་སོང་གི་འཇིགས་པ་ཐམས་ཅད་ལ་སྐྱོབ་ཐུབ་པ་མཁྱེན་པའི་རྗེས་ཏེ་དེ་ནི་སྐྱོབ་བྱེད་ཅན་ནི་གནས་མ་ནེ་རྩ་ཆེན་པོ་རྫོགས་པའང་བྱང་ཆུབ་པའི་སེམས་རིན་པོ་ཆེ་གྱུར་ཏེ་ཡོད་དེ་ནོག། འགྲོ་བ་ཐམས་ཅད་བརྟེན་པའི་རྟེན་ལྟ་བུའོ། ད་འགྲོ་བ་སེམས་ཅན་ཚང་མ་དེ་ནི་བྱང་ཆུབ་པའི་སེམས་རིན་པོ་ཆེ་དེ་ལ་བརྟེན་ཏེ་གྱུར་པ་སང་དེ་ནི་རྟེན་ཙོགས་སུ་གྱུར་ཏེ་ཡོད་དེ་ནོག་ཞུ་ན། བྱང་ཆུབ་པའི་སེམས་རིན་པོ་ཆེ་དེ་སེམས་ཅན་ཙམ་ཞིག་ཡིན་ན་དེ་ཚང་མ་ལ་རྒྱུད་ལ་སྐྱེ་ཐུབ་ཅེས་ཅན། འོ་དེ་ཚོ་རྟེན་ཙོགས་ཤིག་གྱུར་ཏེ་ཡོད་དེ་ནོག། ཞེས་པ་ལ་སོགས་པ་ན་ད་དེ་ནང་དེ་ཙོགས་སུ་དཔེ་མང་པོ་ཞིག་གསུངས་པ་མཛད་དེ་ནོག། དེ་ཚང་མ་ནི་གཞན་དོན་འབྱུང་བའི་ཕན་ཡོན་ནོ་གསུངས་ཏེ་ད་སྒོ་གཉིས་པ་བོ་ཁྱེར་ཏེ་ན་ད་གཞན་དོན་འབྱུང་ཅེས་ཅན་ན་ཕན་ཡོན་པའང་དེ་བའི་རྗེས་སུ་ཡོང་ག་ན་གསུངས་པ་མཛད་དེ་འདུག་གསུངས་ཏེ། ཉོན་མོངས་པའི་དགྲ་ལས་རྒྱལ་བར་བྱེད་པའི་མདུང་ལྟ་བུའོ་གསུངས་པ་མཛད་དེ། ད་ཉོན་མོངས་ཚང་མ་ཕི་ལོག་མེད་མཁན་ཅོ་ཅེས་སི་ཕི་ཡ། ད་ང་དང་ཡིན་ཕི་ལོག་གི་དགྲ་མེད་མཁན་ཅོ་ཅེས་པའི་མདུང་ནང་གཟེར་ཙོགས་སུ་མཚོན་ཆའི་རིགས་དགོས་ས་ནོག་པ། འོ་དེ་ཚོ་རང་ཡིན་སེམས་མི་ཉོན་མོངས་པ་ཚང་མ་དགྲ། དེ་དགྲ་ངོ་མ་བོ་དེ་དགྲ་བོ་གྱུར་ཏེ་ཡོད་དེ་ནོག། ཕྱིའི་དགྲ་དམིགས་བསལ་མེད་ཀྱང་རང་ཡིན་ནང་ངི་སེམས་མི་དགྲ་ངོ་མ་བོ་མེད་མཁན་ཅོ་ཅེས་སི་ཕི་ཡ། དེ་ནི་ང་དང་ཡིན་ད་མདུང་བོ་ཕི་ལོག་གི་ཕྱིའི་དགྲ་མེད་མཁན་ཅོ་མཁན་ཙོགས་བྱང་ཆུབ་པའི་སེམས་རིན་པོ་ཆེ་བོ་ཉོན་མོངས་པའི་དགྲ་ཚང་མ་མེད་མཁན་ཅོ་ཐུབ་པ་ནོག་གསུངས་ཏེ། སྡུག་བསྔལ་གྱི་ལྗོན་ཤིང་རབ་ཏུ་གཅོད་པར་བྱེད་པའི་སྟ་རེ་ལྟ་བུའོ། ད་ང་དང་ཕི་ལོག་ནས་མ་ནས་ལྗོན་ཤིང་མ་མང་པོ་ཡོང་ནོག་པ། དེ་ཚང་མ་བཅད་མཁན་ལ་སྟ་རེ་དགོས་ས་ནོག་པ། དེ་ན་ཚོ་ང་དང་སྡུག་བསྔལ་བོ་ཁྱེར་ཏེ་ན་ལྗོན་ཤིང་ངི་དཔེ་བོར་ར་མཛད་དེ། སྡུག་བསྔལ་མ་ཚང་མ་མེད་མཁན་ཅོ་མཁན་བོ་བྱང་ཆུབ་པའི་སེམས་རིན་པོ་ཆེ་བརྒྱུད་དེ་སྡུག་བསྔལ་ཚང་མ་མེད་མཁན་ཆ་ཐུབ་པ་ནོག་གསུངས་ཀྱག། ཞེས་པ་ལ་སོགས་པ་ད་དེ་ནང་དེ་ཙོགས་སུ་དཔེ་མང་པོ་ཞིག་གསུངས་པ་མཛད་དེ་ནོག། དེ་དཔེ་བོ་ནི་མི་མཐུན་པའི་ཕྱོགས་ཐམས་ཅད་གཅོད་པའི་ཕན་ཡོན་ནོ་གསུངས་ཏེ་ད་སྒོ་གསུམ་པའོ་དེ་བོ་གསུངས་པ་མཛད་དེ་ཀྱག། ད་མི་མཐུན་པའི་ཕྱོགས་ཙམ་ཞིག་ཡོད་ན་དེ་ཚང་མ་བྱང་ཆུབ་པའི་སེམས་རིན་པོ་ཆེ་བསྒོམས་ཏེ་ཉམས་ལེན་ནི་ཁ་ནས་མེད་མཁན་ཅོ་ཐུབ་པ་ནོག་གསུངས་ཀྱག། བསམ་པ་ཐམས་ཅད་ཡོངས་སུ་རྫོགས་པར་བྱེད་པའི་བུམ་པ་བཟང་པོ་ལྟ་བུའོ། འདོད་པ་ཐམས་ཅད་ཡོངས་སུ་འགྲུབ་པར་བྱེད་པའི་ཡིད་བཞིན་གྱི་ནོར་བུ་ལྟ་བུའོ་ཞེས་པ་ལ་སོགས་པ་ནི་མཐུན་དཔེ་གི་ཕྱོགས་ཐམས་ཅད་འགྲུབ་པའི་ཕན་ཡོན་ནོ། ད་གསུངས་པ་ས་ནི་སྒོ་བཞི་པ་བོ་དེ་བོ་ཡིན་ཀྱག། ཀ་བོ་ང་དང་རང་ཡང་བསམ་པ་ཙམ་ཞིག་ཡོད་ནང་བསམ་པ་ཚང་མ་ཡོད་མཁན་ནང་བཞིན་གྱི་འགྲུབ་ཐུབ་ཅེས་སི་ཕི་ཡ། དེ་ནི་ང་དང་ཡིན་ད་བུམ་པ་གསོལ་བ་བཏབ་སྟེ་བུམ་པ་བཟང་པོས་ང་དང་རང་ཡི་དགོས་འདོད་ཚང་མ་སྟེར་ཐུབ་པ་ནོག་པ། དེ་ན་གཙོ་བོ་བྱང་ཆུབ་པའི་སེམས་རིན་པོ་ཆེ་ཟེར་མཁན་པོ་རང་རྒྱུད་ལ་སྐྱེ་ཐུབ་ན་དེ་བས་ཀྱང་བསམ་པ་ཚང་མ་ང་དང་བསམ་མཁན་ཚང་མ་དོན་ལ་འགྲུབ་ཐུབ་པ་ནོག་གསུངས་ཀྱག། དེ་ན་མ་ཚད་པའི་འདོད་པ་ཐམས་ཅད་ཡོངས་སུ་འགྲུབ་ཐུབ་ཅེས་ཅན་པ་རང་འདོད་པ་ཙམ་ཞིག་ཡོད་ད་དེ་གཙོ་བོ་ང་དང་འདོད་པ་ཡོད་མཁན་པོ་ཚང་མ་འགྲུབ་ཐུབ་ཅེས་ཅན་པོ་ཡིད་བཞིན་གྱི་ནོར་བུ་རིན་པོ་ཆེ་གསོལ་བ་བཏབ་ན་དེ་ནི་འདོད་པ་ཐམས་ཅད་འགྲུབ་ཐུབ་པ་ནོག། འོ་དེ་ནང་བཞིན་ནི་དེ་ནི་ང་དང་བྱང་ཆུབ་པའི་སེམས་རིན་པོ་ཆེ་ཡིད་བཞིན་གྱི་ནོར་བུ་ནང་བཞིན་ཡིན་ནོག། ནོར་བུ་རིན་པོ་ཆེ་ལྟ་བུའོ། ད་དེ་ནས་ཞེས་པ་ལ་སོགས་པ་ད་དེ་གཙོ་བོ་དཔེ་མ་མང་པོ་ཞིག་ལྟ་ན་མཛད་དེ་ནོག། དེ་ཚང་མ་ནི་མཐུན་པའི་ཕྱོགས་ཐམས་ཅད་འགྲུབ་པའི་ཕན་ཡོན་མཐུན་ཕྱོགས་ཚང་མ་འགྲུབ་ཐུབ་ཅེས་ཅན་ནི་ཕན་ཡོན་པོ་ཡོད་དེ་ནོག། འོ་དེ་གསུངས་པ་སང་ད་དོན་དག་པོ་ང་དང་ཡིན། ད་རེས་དཔེ་ཀའོ་ 230 ཙམ་ཅིག་གསུང་བ་མཛད་དེ་ནོག། དེ་ཚང་མ་དོན་དག་མདོར་བསྡུས་ཏེ་ཁྱེར་ཏེ་ན་དེ་ནི་ཕན་ཡོན་གྱི་སྒོ་བཞིའི་ནང་བསྡུས་པ་ནོག། ཕན་ཡོན་གྱི་སྒོ་བཞིའི་ནང་ནས་ཀའོ་ཁྱེར་ཏེ་ན་མགོ་མ་རང་དོན་འབྱུང་བའི་ཕན་ཡོན་ནང་གཅིག། སྒོ་གཉིས་པའོ་དེ་ནི་ང་དང་ཡིན། གཞན་དོན། གཞན་དོན་འབྱུང་བའི་ཕན་ཡོན་ནང་གཉིས། དེ་སྟེང་ནས་དེ་ནི་ང་དང་ད་མི་མཐུན་པའི་ཕྱོགས་ཐམས་ཅད་གཅོད་པའི་ཕན་ཡོན་ནང་གསུམ། དེ་སྟེང་ནས་བཞི་པའོ་མཐུན་པའི་ཕྱོགས་ཐམས་ཅད་འགྲུབ་པའི་ཕན་ཡོན་གསུངས་ཏེ་ད་འོ་དེ་ན་ག་བཞི་ནང་གསུང་བ་མཛད་དེ་ཡིན། ད་གསུངས་པ་སང་དེ་ལྟ་བུའི་ཕན་ཡོན་དེ་དག་ཐམས་ཅད་ལྡན་པར་བྱེད་པས་ཟེར། ད་ང་དང་དེ་ཚོ་ཕན་ཡོན་བཞིའི་ནང་བསྡུ་བ་མཛད་དེ་གསུང་བ་མཛད་མཁན་པོ་ཚང་མ་རང་ནས་ཡང་ནས་ཡང་དུ་ཡིད་དུ་ཆོས་ཏེ། ད་ང་དང་ཡིད་ཚང་མ་དཔེ་དེ་ནི་ང་དང་ཐོག་པ་ནས་ཧ་གོ་ཅེས་སི་ཕི་ཡ་ས་ལ་མཛད་དེ་ནོག། བྱང་ཆུབ་པའི་སེམས་རིན་པོ་ཆེ་ནམ་ཞིག་ང་དང་བསམ་པ་མ་བཟང་པོ་བཏང་སྟེ་རང་ནང་རང་ངི་སེམས་མི་གཏིང་ནས་ཡོད་མཁན་ནི་ ང་ཏང་སྐྱིད་པོ་སེམས་མི་གཏིང་ང་ཡོད་མཁན་ནི་བདེ་བ། སེམས་མི་རང་བཞིན་ལ་ཡོད་མཁན་ནི་བྱང་ཆུབ་པའི་སེམས་རིན་པོ་ཆེ་བོ་རང་ང་གསལ་བཏབ་སྟེ་རྒྱལ་ལ་བཅོས་ཏེ་དམིགས་པ་བཅོས་ཏེ་དེ་བོ་ལ་ང་ཏང་བདེ་བ་ནང་ནས་བཙལ་ཐུབ་ན་དེ་ནས་དེ་བདེ་བ་བོ་ང་ཏང་ཚད་དེ་ཙམ་ཞིག་ཡོད་ཀྱག་ཟེར་ཏེ་ཞུ་ཡ་ཤེས་ཤེས་མེད་མཁན་ནི་ཧ་ལས་ཤེས་ཤེས་ད་དེ་ཚོ་བར་བདེ་བ་ཚང་མ་དེ་ཁ་ནས་ཡོང་ཡོད་ཀྱག། བསམ་དོན་ཚང་མ་དེ་ཐོག་ནས་འགྲུབ་ཐུབ་པ་ཡོད་ཀྱག། ང་ཏང་རང་ཡི་རང་བཞིན་ལ་ཡོད་མཁན་ནི་ད་བྱང་ཆུབ་པའི་སེམས་རིན་པོ་ཆེ་བོ་ང་ཏང་ཡོད་མཁན་ནང་བཞིན་གྱི་གསལ་པོ་ཆ་ཐུབ་ཅེས་སི་ཕི་ཡ་འོ་ད་དེ་ཚོགས་ཀྱི་ཐབས་ལམ་བརྒྱུད་དེ་ང་ཏང་ཡང་ནས་ཡང་དུ་ཡོད་མཁན་ལ་ཡོད་མཁན་ནང་བཞིན་ཐུགས་བསམ་གསལ་ཕྱག་དཔེ་ཡོད་ན་ནང་ང་ཨི་གསུང་བ་མཛད་དེ་འདུག། དེ་ནང་བཞིན་གྱི་ཡིད་ཆེས་བཅོས་ཏེ་འོ་ད་དེ་ནི་ང་ཏང་རང་མགོ་མ་མཛད་ན་ཏན་ཏན་ན་དེ་བོ་ཁ་ན་ཕན་ཐོགས་ལེབ་ཅིག་ཡོད་དེ་ནོག། འོ་གསུངས་པ་ཕན་ཡོན་དེ་དག་ཐམས་ཅད་དྲན་པར་བྱས་ནས་ཕན་ཡོན་ཅན་གྱི་བྱང་ཆུབ་ཀྱི་སེམས་དེ་ལ་རྩིས་ཆེ་ཞིང་མཆོག་ཏུ་འཛིན་པར་འགྱུར། ད་ཕན་ཡོན་ཡོད་མཁན་ནི་བྱང་ཆུབ་ཀྱི་སེམས་རིན་པོ་ཆེ་དེ་ཙོགས་པོ་རང་ན་ཡོད་མཁན་ལ་དེ་ནི་རྩ་ཆེན་མོ་ཅི་ཡང་མི་བཅུག་ཞུ་ནོག། ད་སུའང་མེད་མཁན་ནི་རང་རྩ་ཆེན་མོ་ཡིད་བཞིན་གྱི་ནོར་བུ་རིན་པོ་ཆེ་ནང་བཞིན། འོ་དེ་ནི་སུའང་མེད་མཁན་ནི་ང་ཏང་རྩ་ཆེན་པོ་བུམ་པ་བཟང་པོ་ནང་བཞིན། འོ་དེ་ཙོགས་དེ་ནི་ང་ཏང་ད་དག་ས་ཕྱག་དཔེ་ཡོད་ན་ནང་ན་དེ་ནི་དེ་བོ་གསུང་བ་མཛད་དེ་འདུག། གཞོན་ནུ་བུམ་སྐུ་ཐོབ་པར་བྱིན་གྱིས་རློབས། ད་གཞོན་ནུ་བུམ་སྐུ་ཟེར་ན་དོན་དག་པོ་དེ་ན་ཡོད་ནོག། བྱང་ཆུབ་པའི་སེམས་མི་རང་བཞིན་ལ་ཡོད་མཁན་ནི་ང་ཏང་ཡིན་ད། རང་ཡི་སེམས་མི་ཁྱད་ཆོས་པོ་ཁོ་རང་རང་ཡོད་མཁན་ལ་ཡོད་མཁན་ནང་བཞིན་གསལ་པོ་ཆ་ཤེས་ཀྱི་ཟེར་ཏེ་དེ་བོ་གསོལ་བ་སྨོན་ལམ་བཏབ་པ་མཛད་དེ་ཀྱག། འོ་དེ་སོང་པ་སང་ནི་ད་དེ་ཚོ་ང་ཏང་རང་ཡོད་མཁན་པོ་ལ་ཡོད་མཁན་ནང་བཞིན་ཧ་མ་གོ་ན་དེ་ནི་ང་ཏང་ལམ་ལོག་པའི་ནང་སོང་སྟེ་མི་འདྲ་མི་འདྲ་བསམ་བློ་མི་འདྲ་མི་འདྲ་ཆ་ཀྱག། ལྟ་བ་མི་འདྲ་མི་འདྲ་ཡོང་ཀྱག། སྤྱོད་པ་མི་འདྲ་མི་འདྲ་སྤྱོད་ཀྱག། ད་དཔེ་ཆ་ཕྱག་དཔེ་བསམ་བློ་འོ་ད་ན་དེ་ནི་བདེ་བ་ཟེར་མཁན་པོ་ད་ནང་ནས་བཙལ་རྒྱུ་འདུག་ཟེར་མཁན་པོ་འོ་དེ་བོ་ཧ་གོ་ཤེས་པོ་ང་ཏང་ཏན་ཏན་ན་བ་ཡོད་དེ་ནོག། དེ་མེད་ན་དེ་ནི་དཔེ་ཆ་ཐོས་པ་བཅོས་མེད་ན་ཕི་ལོག་ཞིག་ནས་བདེ་བ་ཡོད་ཀྱག། ཕི་ལོག་ཞིག་ནས་སྐྱིད་པོ་ཡོད་ཀྱག། ཕི་ལོག་ཞིག་ནས་ང་ཏང་མཐོང་བཟོ་ཚོར་བཟོ་ཐུག་བཟོ་དེ་ནི་དེ་བས་ནི་རྒྱུ་དེ་ད་མ་ནི་བདེ་བ་ཞིག་ཡོད་ཀྱག་བསམ་སྟེ། ད་ང་ཏང་ཚང་མ་ད་ཕི་ལོག་ཞིག་ག་བསམ་པ་བཏང་སྟེ་འབད་བརྩོན་བཅོ་འ་ནོག། དོན་དག་ངོ་མ་ཕྱག་དཔེ་ཡོད་ལ་བསམ་བློ་བཏང་སྟེ་ཁྱེར་ཏེ་ཕྱག་དཔེ་ཡོད་ལ་ཐོས་པ་བཅོས་ཏེ་ཕྱག་དཔེ་ཚང་མ་ཀློག་སྟེ་ཁྱེར་ར་ན་ཡང་པོ་བདེ་བ་ཟེར་མཁན་པོ་ཕྱི་ནས་མི་རུག་ནང་ནས་འདུག་ཟེར་མཁན་པོ་རང་ཧ་གོ་རུ་བ། རང་ན་རང་དེ་ནི་ཧ་གོ་ཅེས་ཡོད་དེ་ནོག། འོ་དེ་སོང་པ་ད་རང་ན་རང་བྱང་ཆུབ་པའི་སེམས་རིན་པོ་ཆེ་ཡོད་མཁན་པོ་ལ་རྩ་ཆེན་མོ་བཅོས་ཏེ་བོ་སོང་ཀྱང་འཛིན་པར་འགྱུར། དེ་ལྟར་གྱུར་པས་ད་དེ་ཙོགས་ཤིག་བཅོ་ཐུབ་པ་ན་ཀ་ཏོ་དེ་ནི་ཉམས་སུ་བླངས་ནས་སེམས་དེ་མ་ཉམས་པར་སྐྱོང་བར་འགྱུར་བ་ཡིན་ནོ། ད་དེ་བོ་ནོ་སེམས་པོ་ཡང་ནས་ཡང་དོན་དག་པོ་ཁྱེར་ཏེ་ན་དག་ས་ང་ཏང་ཐུགས་བསམ་ས་ལ་མཛད་ཅེས་པོ་ཞག་ཁ་ཅིག་གི་ཕི་ཡ། བདུན་ཕྲག་ཁ་ཅིག་གི་ཕི་ཡ། ཟླ་ཁ་ཅིག་གི་ཕི་ཡ། ཡ་དེ་ནས་ལོ་ཁ་ཅིག་གི་ཕི་ཡ་མ་ནོག། མི་ཚེ་ན་མི་ཚེ་རྒྱུན་སྐྱོང་སྟེ་ང་ཏང་དེ་ཙོགས་ཐུགས་བསམ་སལ་དགོས་ཤེས་ཅན་ཡོད་ཀྱག་ཞུ་ནོག། དེ་ཙོགས་པོ་ཐུགས་བསམ་སལ་ཐུབ་ན་དེ་ནས་རང་ན་རང་སེམས་ཧ་གོ་སྟེ་སེམས་པ་བཀུག་ཐུབ་སྟེ་སེམས་ནང་ཡོད་མཁན་ནི་བདེ་བ་བོ་བཙལ་ཤེས་ཟེར་ན་དེ་བདེ་བ་བོ་ལ་རྫོགས་ཆ་ཤེས་ཤིག་ན་ཀ་བོ་ཁྱེད་དང་ཚར་ཆ་ཤེས་ཤིག་མེད་ཀྱག། དེ་བདེ་བ་བོ་ཙམ་ཉན་མཁན་མ་ཡོང་ཐུབ་ཅེས་ཅན་ནང་གཏིང་ཟབ་པའི་ནང་ཡོང་ཐུབ་ཅེས་ཅན་ཡོད་པ་སང་། འོ་ད་དེ་ཙོགས་ཉམས་ལེན་ནི་རྒྱུན་སྐྱོང་བ་མཛད་ཟེར་ཏེ་གསུང་བ་མཛད་དེ་ཉན་རྒྱུ་ཡིན་ནོ། དེ་བས་ན་ཕན་ཡོན་ནི་དེ་དག་རྟག་ཏུ་དྲན་པར་བྱ་ཞིང་། ད་དེ་ཙོགས་ང་ཏང་བདེ་བ་ནང་ཁུངས་ནས་བཙལ་ཅེས་ཡོད་པ་སང་ཡང་ནས་ཡང་དུ་ཕན་ཡོན་ལ་དུས་རྒྱུན་དུ་ང་ཏང་ཐུགས་བསམ་སལ་ཏེ་དྲན་པའི་ནང་ནས་རང་དེ་ནས་ང་ཏང་དྲན་པའི་ནང་བོར་མ་ལ་ནོག། ད་དྲན་པ་མེད་མཁན་ཙོགས་མ་ནས་མ་ཅོ། ཤེས་བཞིན་མེད་མཁན་ཙོགས་མ་ནས་མ་ཅོ། དྲན་ཤེས་བཞིན་ཡོད་མཁན་ནི་ཐོག་ནས་ཐུགས་བསམ་སལ་གསུང་བ་མཛད་དེ་ཉག། ད་མཐར་ཐུན་ཚོད་ཀྱི་ནང་ཁོངས་སུ་ཡང་ལན་རེ་དྲན་པར་བྱའོ། ད་དེ་བོ་མ་ཁག་ཆེན་མོ་ཀྱང་ད་མདང་དེ་རིང་ཐུན་སལ་ལ་མཛད་མཁན་མང་པོ་ཡོད་ཀྱག། ཐུན་སལ་མཁན་མང་པོ་ཡོད་ཀྱག་པ་ཡིན་ནའང་ཐུན་ཚང་མ་དེ་ནི་གྲངས་ཀ་ཞིག་གི་ཁ་མ་ནས་མ་ཆ་དམིགས་པའི་ཁ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། དེ་ནས་ང་ཞ་བླ་མ་རིན་པོ་ཆེ་བོ་ནས་བདེན་པའི་ང་ཏང་ལྗགས་ཁྲིད་མང་པོ་ཞུས་ཙ་ན་དེ་ནས་ཁྱོད་རང་གྲངས་ཀ་གཙོ་བོ་མེན་དམིགས་པ་གཙོ་བོ་ཡིན་གསུང་བ་མཛད་དེ་འདུག་བ། འོ་དེ་ནང་བཞིན་ད་ང་ཏང་ཐུན་སལ་ཙ་ན་ཉིན་ཞག་འོ་ནས་བྱང་ཆུབ་པའི་སེམས་རིན་པོ་ཆེ་ཕན་ཡོན་ནས་ཐོག་པའི་ཁ་ཐུགས་བསམ་ཙམ་ཉན་མཁན་རྒྱལ་ལ་བཅོས་ཏེ་སལ་ལ་མཛད། ཞི་བ་ལྷས་དག་ས་ང་ཏང་བྱང་ཆུབ་སེམས་དཔའི་སྤྱོད་འཇུག་ང་ན་དཔེ་དེ་ནས་དྲུག་ཙམ་ཞིག་གི་ཐོག་ནས་གསུང་བ་མཛད་མཁན་ནི་སྐོར་ལ་ཐུགས་བསམ་སལ་ན་འགྲིག་ཡ་ནོག། དག་ས་ཡི་ནང་ཡོད་མཁན་ནི་དོན་ཚན་བཞིའི་ཐོག་པའི་ཁ་ནས་གསུང་བ་མཛད་མཁན་སྐོར་ལ་ཐུགས་བསམ་སལ་ན་འགྲིག་ཡ་ནོག། ཡང་མིན་ན་ཨི་གཉིས་ཀ་གཅིག་པོ་མིན་པ་ཡང་ཕྱག་དཔེ་ཡོད་ན་ཡོད་མཁན་ཀུན་ལ་ཐུགས་བསམ་སལ་ན་འགྲིག་ཡ་ནོག། དོན་དག་པོ་ཉེ་ཞ་ག་བོ་བློ་བབ་ས་འགྲོ་འོ་དེ་བོ་ཐུགས་བསམ་སལ་ཅེས་ཡིན་ནོག། མ་ནས་ཡང་ཨི་ན་ཡོད་མཁན་གཅིག་པོའི་བསམ་པ་སལ་དགོས་ས་ནོག། གཞན་མ་ཚང་མ་སལ་བསམ་པ་སལ་ཉན་ཅེས་མེད་ཀྱག། བསམ་པ་སལ་ན་ འགྲིག་ག་མ་ནོག། དེ་ཟུག་མ་ན་མེན་ནོག། ག་ཕྱག་དཔེ་ཞིག་གི་ནང་ཡོད་ནའང་དེ་ན་ནང་བཞིན་ཉེ་ཞ་ག་བོ་བློ་འབབ་ས་འགྲོ། ག་བོ་ཁྱེད་ཅག་རང་ཚང་མ་བསམ་བློ་བཏང་ཅེས་ལ་བདེ་མོ་ཆ་འགྲོ། བསམ་བློ་བཏང་ཅེས་ལ་སླ་མོ་ཆ་འགྲོ། དེ་ན་བོ་རང་ཉེ་ཞ་ཚང་མས་ལག་ལེན་ནི་ཁ་ཁྱོང་བ་མཛད། བསམ་བློ་ནང་འཁོར་བཅུག་པ་མཛད། དེ་བོ་མ་ཁག་ཆེན་མོ་ཡིན་ཀྱག། ད་ཁག་ཆེ་ཤོས་པོ་ང་དང་ཐུན་ས་ལ་མཛད་མཁན་ཅིག་ཙོགས་ཤིག་ཡིན་ན་ཡང་གྲངས་ཀ་ཙམ་ཞིག་གི་ཕི་ཡ་མ་ན་མ་ཆ། ཐུན་ནི་ནང་ནས་ཁག་ཆེ་ཤོས་པོ་དེ་ནི་དམིགས་པ་ཆ་བོ་ཞིག་ཁག་ཆེན་མོ་ཡིན་ཀྱག། དེ་ན་ནང་ཉེ་ཞ་ཁྱད་པར་རི་སྔོན་འགྲོའི་གནས་སྐབས་ལ་ཉམས་ལེན་བཅོ་མཁན་ཅིག་ཡོད་ན་དེ་ནི་བྱམས་སྙིང་རྗེ་བྱང་ཆུབ་ཀྱི་སེམས་སི་སྐོར་ལ་ཉམས་ལེན་བཅོ་ཅེས་ནོག། དེ་ན་ནས་དེ་བྱང་ཆུབ་ཀྱི་སེམས་སི་སྐོར་ལ་ཉམས་ལེན་བཅོ་ཙ་ན་ཁ་ནས་དེ་ནི་མ་ནས་བྱང་ཆུབ་ཀྱི་སེམས་སི་དེ་འདོན་པ་བོ་སྐྱོར་ཏེ་ཅིག་གཅིག་པོ་ཅིག་མེན་པ་ལ། འོ་ད་དེ་ནི་མཉམ་པོ་མཉམ་པོ་རང་ཡང་དེ་ནི་དོན་དག་པོའང་རང་ཡང་སེམས་པ་ནང་སྐུ་ག་ཚད་དེ་ཐུགས་བསམ་ས་ལ་མཛད། དེ་བས་ཁ་ནས་དེ་ནི་ང་དང་ཐོས་པ་བཅོས་ནས་དེ་ནི་མི་ག་བོ་ཞི་ཞིང་དུལ་བ། ཐོས་དང་ཞི་ཞིང་དུལ་བ། སྒོམ་དང་ཉོན་མོངས་ཆུང་བ་གསུངས་པ་མཛད་དེ། དེ་ནི་འོ་ད་ང་དང་ཆོས་སྐུལ་ཚོགས་པའི་ནང་ལོ་མང་པོ་ཡིན་ན་འཛུལ་ཏེ་དཔེ་ཆ་མང་པོ་ཞུས་པིན། འོ་དེ་ཞུས་ཁན་ནི་གྲུབ་འབྲས་ལ་དེ་རིང་ང་ཞ་སེམས་པ་མི་ཚ་པི་ཞིག་ལོ་ལོ་ཅན་ཅིག་གྱུར་ཏེ་རག། དེ་རིང་ང་ཞ་སྤྱི་ཚོགས་སི་ནང་འགྲུལ་ནའང་མི་གཞན་དང་མི་འདྲ་བ་ཞིག་ཙོགས་ཤིག་གྱུར་ཏེ་རག་བསམ་ཁན་རང་ནང་རང་དྲང་ལག་པ་བཏང་སྟེ་རང་ཧ་གོ་བཅུག་དགོས་ཤེས་པོ་ཁག་ཆེན་མོ་ཡིན་ཀྱག། དེ་མ་ནེ་མདང་དེ་རིང་དུས་ལ་ཆོས་ཟེར་ཁན་པོ་ལྷག་བསམ་རྣམ་དག་ཞིག་གི་ཐོག་ནས་ཞུས་བཏང་ཅེས་ཡིན་ནོག། མེན་ནེ་ཆོས་ཟེར་ཁན་པོ་དྲག་པོའི་ཐོག་ནས་ཞུ་ཅེས་གོ་འོས་པའང་མེན་ནོག། ཁྱོ་རང་ཨི་བོ་ཅོ་དགོས་ཟེར་ཨི་བོ་མ་ཅོ་ན་ཁྱོ་རང་མི་འགྲིག། ཐོ་རེ་ནས་ཕར་རང་ཁྱོ་རང་ངའི་ཁ་ནས་ཆོས་ཞུ་ཡོད་ན་ཁྱོ་རང་ཨི་ཅོ་ཆོག་ག་རེད། ཚིར་ཀ་ཁ་ཅིག་གི་ནང་འགྲུལ་དགོས་ཟེར་ཁན་པོ་ང་དང་སུ་ཞིག་ག་གདོང་ང་མཛུབ་བཙུགས་ཏེ་ཞུ་ཡ་ཉན་ཅེས་མེད་ཀྱག། སུ་ཞིག་ག་ང་དང་རྒྱབ་ལོགས་ནས་ཀ་བོ་ཁྱེད་དང་ཁ་ངན་ཚིག་ངན་བཀོལ་ཏེ་མི་ཡ་ད་ཀ་བོ་ཁྱེད་དང་ན་དམ་དམ་བཏང་ཉན་ཅེས་མེད་ཀྱག། ཆོས་ཟེར་ཁན་པོ་རང་རང་སོ་སོ་ཐུགས་འདོད་པ་ནང་བཞིན་ཉམས་ལེན་ཅོ་ཅེས་ཟེར་ནོག། ཡིན་ནའང་ཆོས་སི་ཚིར་ཀ་དེ་ཟུག་ཞིག་ཡིན་ནོག་ཟེར་ཏེ་ཞུ་དགོས་ཤེས་པོ་ང་ཞ་ལས་འགན་ཅིག་ཙོགས་ཤིག་ཡིན་ནོག་ཅུ། འོ་དེ་སྐྱོད་པ་སང་ནས་དེ་ནས་ཐུན་ནི་ན་ང་དང་ཙམ་ཉན་ཁན་ད་རང་ངི་ཐུན་ནི་གནས་སྐབས་ལ་དེ་ཟུག་གི་ཐུགས་བསམ་སལ་ཟེར་ཏེ་གསུངས་པ་མཛད་དེ་འདུག་པ། ད་ཨི་ཙོགས་པ་དེ་ནི་ང་དང་གདམས་ངག་པོ་གདམས་ངག་ཞུ་ན་འོ་ཙོགས་ཤིག་གོ་དགོས་ས་ནོག། གཞན་ཅང་མེད་ཀྱང་གདམས་ངག་ཞུ་ཁན་པོ་གལ་ཏེ་ཨི་ཙོགས་པའི་ཕྱག་དཔེ་ནི་རྒྱུད་དེ་བཤད་ཁན་པོ་ཉེ་ཞའི་སེམས་མ་འགའ་དད་ན་ཉེ་ཞའི་བློའང་འབབ་ས་ན་ཉེ་ཞའི་འོ་ན་ཐུགས་ཕན་གསོས་ན་འོ་དེ་འོ་ད་གདམས་ངག་ཟེར་ཁན་པོ་དེ་བོ་ཡིན་ཀྱག། བླ་མ་གོང་མའི་གདམས་ངག་ཟེར་ཁན་པོ་དེ་བོ་ན་བརྒྱུད་པ་བར་མ་ཆད་པའི་ཉམས་ལེན་ནི་ཆུ་བོ་ང་དང་ཆུའི་ཐིགས་པ་རེ་རེ་ཉེ་རེ་རང་འབབ་ཁན་པོ་དེ་ཙོགས་ཤིག་གོ་དགོས་ས་ཀྱག། སོང་པ་སང་ད་དོན་དག་པོ་ང་མདོར་བསྡུས་ཏེ། ཁག་ཆེན་མོ་དེ་བོ་ཡིན་ནོག། རང་ཙམ་ཉན་ཁན་གྲངས་ཀ་གཅིག་པོའི་ཁ་མ་ནེ་མ་ཆ་དམིགས་པ་རྒྱལ་ལ་ཅོས་སེ་གསལ་འདེབས་ཅོ་བ་མཛད། འོ་དེ་བོ་རྒྱུད་དེ་དེ་ནི་ང་དང་རང་སེམས་མི་རང་བཞིན་ལ་ཡོད་ཁན་ནི་བྱང་ཆུབ་པའི་སེམས་རིན་པོ་ཆེའི་ཡོན་ཏན་པོ་རང་ང་ཡོད་ཁན་ལ་ཡོད་ཁན་ནང་བཞིན་གསལ་པོ་ཆ་ཐུབ་ཅེས་སི་མ་རེ་བ་ཆེན་མོ་ཡོད་དེ་ནོག་ཅུ། དེ་ནི་དེ་ན་ན་མཉམ་པོ་དེ་རིང་ངི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།